ສະບາຍດີເອັຟຊີສາຍລາວທຸກຄົນເດີພີ່ນ້ອງ. ມື້ນີ້ກໍບັນຍາກາດຍາມແລງ ປະມານ 5 ໂມງແລງລະ. ຫຼັງຈາກເລີກວຽກມາກໍຊິພາພີ່ນ້ອງມາເລາະທົ່ງຄືເກົ່າ ມາເລາະຕໍ່ນົກເນາະ. ບັນຍາກາດກໍເປັນທົ່ງໄຮ່ທົ່ງນາເນາະ. ອັນນີ້ເພິ່ນພາຍເຂົ້ານະ ແຕ່ບໍ່ທັນໃຫຍ່ປານໃດ ເຂົ້າກໍໄດ້. ເຮົາຊິໄປຕໍ່ນົກກະຕຸງເນາະ ຢູ່ໃນປ່າຜືໂຕພຸ້ນລະ. ມື້ກ່ອນເຮົາມາ ເຮົາຍິງໂຕໜຶ່ງເນາະ ແຕ່ວ່າບໍ່ໄດ້ເນາະ ຍິງບໍ່ຖືກມັນ ໄດ້ແຕ່ຂົນ. ມື້ນີ້ຊິພາພີ່ນ້ອງມາເລາະເບິ່ງອີກວ່າມັນຊິເຂົ້າຫຼືບໍ່. ໂອເຄພີ່ນ້ອງ ນົກກະຕຸງພີ່ນ້ອງ ມັນຮ້ອງໃນປ່າຜືນີ້. ໂອ້ ເລີ່ມຫ້າວ ເລີ່ມຫ້າວແລ້ວ. ເຂົ້າມາແລ້ວພີ່ນ້ອງ ເຂົ້າມາແລ້ວ ເຂົ້າມາແລ້ວ. ໃຫ້ເຂົາມາຈຳໂຕຈັກໜ້ອຍເນາະ ໂຕຢູ່ນີ້ເນາະ. ເອົາໄດ້ບໍ່ວະ? ມາຈຳໂຕແລ້ວ ມາຈຳໂຕແລ້ວ. ໂອ້ຍ ໂຕແລ້ວ. ເຮີ້ຍ. ໄປຊອກນົກພີ່ນ້ອງ ຈັກຊິຕາຍຫຼືບໍ່ເດີ. ໂອ້ ຮຽບຮ້ອຍ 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 ນີ້ ໂອ້ ບໍ່ທັນຕາຍ. ໂອ້ ແລ່ນໄປໄກເຕີບເນາະ ແລ່ນໄປ 5-6 ແມັດພີ່ນ້ອງ ບໍ່ທັນຕາຍເນາະ. ມາແລ້ວ ມາແລ້ວພີ່ນ້ອງ ມື້ນີ້ຍັງມີອີກໂຕໜຶ່ງຮ້ອງຢູ່ນັ້ນເນາະ. ຕີດີແລ້ວ. ໂອ້ຍ ຮຽບຮ້ອຍພີ່ນ້ອງ ນັດແລກບໍ່ຖືກເນາະ. ໂອ້ ສອງໂຕແລ້ວພີ່ນ້ອງ. ຍິງຖືກໂຕແລ້ວນີ້. ໂອ້ຍ ຂ້າມຫົວ. ພຸ້ນ. ບໍ່ເຫັນພີ່ນ້ອງເອີຍ ມີສາມບາດເນາະ ພາດເບິດສອງ ໄດ້ຕົວດຽວໂຄໂລ. ໂອ້ ປືນຂ້າມອີ່ຫຼີ. ໂອ້ ຖືກຄໍ ສົມພໍຈັ່ງບໍ່ຖືກ.